ສະບາຍດີພໍ່ແມ່ພີ່ນ້ອງ, ມື້ນີ້ບ່າວວິເອງກໍໄດ້ມີໂອກາດມາເຮັດຊ່ອຍບຸນບ້ານບຸນເຮືອນເພິ່ນເນາະ ຢູ່ທາງຝັ່ງໄທພີ້ແຫຼະພີ່ນ້ອງ. ບັງເອີນບ່າວວິກໍໄດ້ພົບພໍ້ສາວລາວພີ່ນ້ອງ, ເຖິງສາວລາວສາວໄທເນາະ. ບ່າວວິຊິເຂົ້າໄປສຳພາດເພິ່ນພີ່ນ້ອງ ວ່າເພິ່ນມາທຳງານຢູ່ໄທຈັກປີແລ້ວພີ່ນ້ອງ. ບ່າວວິຊິເຂົ້າໄປສຳພາດພີ່ນ້ອງ, ພໍ້ທັງສາວໄທ ແລ້ວກະສາວລາວ ສາວຄຳມ່ວນ ແຂວງຄຳມ່ວນພີ່ນ້ອງ. ດຽວບ່າວວິຊິພາເຂົ້າໄປສຳພາດເບິ່ງເນາະ ວ່າເພິ່ນມາທຳງານຈັກປີພີ່ນ້ອງ. ໄປ ໄປກັນເລີຍ. ໂອ້ ສາວລາວຄົນງາມພີ່ນ້ອງ. ອີ່ຫຼ້າຢູ່ແຂວງໃດ? ດີຄ່ະ ແຂວງຄຳມ່ວນ. ສາວແຂວງຄຳມ່ວນເນາະ. ໂອ້ ສາວແຂວງຄຳມ່ວນນີ້ງາມເນາະພີ່ນ້ອງເນາະ. ເບິ່ງພີ່ນ້ອງ ມາທຳງານຢູ່ໄທຈັກປີແລ້ວອີ່ຫຼ້າ? 9 ປີກວ່າແລ້ວຈ້າ. ໂອ້ 9 ປີ. ໂອ້ ປີໜ້ານີ້ບໍ່ແມ່ນຊິໄດ້ຮັບໂຊກໃຫຍ່ເດ້ເນາະ. ໂຊກໃຫຍ່ເດ້ນີ້ ບໍ່ແມ່ນຊິໄດ້ທອງຄຳ 2 ບາດພຸ້ນ. ໂດຍ. ໂອ້ ສາວລາວຄົນງາມພີ່ນ້ອງ. ມື້ນີ້ມາເຮັດຫຍັງອີ່ຫຼ້າ? ມາເຮັດບຸນບໍ່? ມາເຮັດບຸນຈ້ະ ມື້ນີ້ມາເຮັດບຸນ. ເຮັດບຸນໂຮງງານເນາະ. ໂດຍ. ຢູ່ໄທເດ້ເນາະ? ໂດຍ ຢູ່ໄທ ນະຄອນປະຖົມ. ບໍ່ໄດ້ເມືອຢ້ຽມບ້ານບໍ່ອີ່ຫຼ້າ? ເມືອມາແລ້ວ ປີທີ່ແລ້ວ. ປີໃໝ່ປີນີ້ບໍ່ເມືອບໍ່? ປີໃໝ່ປີນີ້ບໍ່ໄດ້ເມືອ. ເມືອ ສົງການກໍບໍ່ໄດ້ເມືອບໍ່? ສົງການອາດຊິໄດ້ເມືອອີກ. ເມືອຫຼິ້ນເມືອທ່ຽວບ້ານເຮົາເນາະ ສົງການ. ໂດຍ. ເດີພີ່ນ້ອງເອີຍ ສົນໃຈຕິດຕໍ່ມາໄດ້ເນາະ ທັກມາໄດ້ເນາະ ສາວລາວຄົນງາມ. ພີ່ນ້ອງ ມື້ນີ້ບ່າວວິເອງກໍໄດ້ມີໂອກາດເນາະ ໄດ້ສຳພາດ ຫຼືວ່າໄດ້ຖາມນ້ອງເພິ່ນເນາະ. ເພິ່ນກໍມາທຳງານຢູ່ໄທ 9 ປີແລ້ວພີ່ນ້ອງເອີຍ ເພາະວ່າທີ່ຊິໄດ້ກັບກໍຊ່ວງສົງການເນາະ ສົງການ ຫຼືວ່າປີໃໝ່ ກັບມາຢ້ຽມມາຢາມປະເທດລາວ. ມີແຕ່ຄົນຫຼໍ່ໆເນາະ ຫຼໍ່ໆ ຜູ້ສາວກໍງາມ. ອັນນີ້ພາບບັນຍາກາດທີ່ວ່າເພິ່ນເຮັດບຸນ ເຮັດບຸນບ້ານເນາະພີ່ນ້ອງ ຢູ່ປະເທດໄທນະ. ຊື່ຈັ່ງໃດອີ່ຫຼ້າ? ນ້ອງເຕີຍ ນ້ອງຕາຍ ນ້ອງຕາຍຄົນງາມເນາະ ສາວຄຳມ່ວນ ສາວຄຳມ່ວນ ສາວໜອງບົວນ້ອຍເດີຄ່ະ. ສາວບ້ານໜອງບົວນ້ອຍ. ຄ່ະ. ໂອ້ ງາມອັນນີ້ເນາະ. ງາມຈ້ະ. ສາວເມືອງການຍັງງາມຂະໜາດ. ຖາມສາວເມືອງການກ່ອນ. ງາມຢູ່ນະຄະ. ອັນນີ້ສາວເມືອງການເນາະພີ່ນ້ອງ ສາວໄທ. ສາວສຸລິນກໍງາມ. ສາວສຸລິນກໍງາມພີ່ນ້ອງເອີຍ. ບ່າວວິໄດ້ມາພໍ້ຄົນງາມເລີຍມື້ນີ້. ອັນນີ້ເດ້ ສາວຫຍັງຊັ້ນ ຖາມແດ່. ເພິ່ນອາຍພີ່ນ້ອງ ວ່າຢາກຖາມວ່າບ້ານເພິ່ນຢູ່ໃສແດ່. ສາວສຸລິນ ສາວຫຍັງເກາະ? ການຈະນະບູລີຈ້ະ. ການຈະນະບູລີ ສວຍງາມຄັບ. ອັນນີ້ເດ້ ສາວຫຍັງອັນນີ້? ການເໝືອນກັນ. ໂອ້ ສາວການ ສາວການຈະນະບູລີ ມີແຕ່ຜູ້ງາມພີ່ນ້ອງເອີຍ. ມື້ນີ້ບ່າວວິເອງ ໂອ້ ບ່າວລາວໄດ້ມາພໍ້ສາວເມືອງການພີ່ນ້ອງ. ສາວເມືອງການ. ການຈະນະບູລີ ມີແຕ່ຜູ້ງາມ. ຖ້າໄມ່ເນີ ໄມ່ໃຊ່ຂອງແທ້ ນີ້ຂອງແທ້. ຂອງແທ້ແລ້ວ. ຂອງແທ້. ສາວເມືອງການເນາະພີ່ນ້ອງ ຕ້ອງເວົ້າເນີໆແດ່ຈັກໜ່ອຍ ເພິ່ນວ່າ. ຖ້າໄມ່ເນີ ຂອງປອມນະ. ຂອງປອມ. ໂອເຄ ໂອເຄ ຊັ້ນນະ. ເຖິງສາວເມືອງການ ສາວຄຳມ່ວນ ຢູ່ນຳກັນພີ່ນ້ອງ ສາວໄທ ແລ້ວກະສາວລາວເນາະ. ນີ້ເດ້ ບ່າວສີສະເກດບໍ່? ສີສະເກດຄັບ. ສີສະເກດເນາະ. ມາຮ່ວມບຸນ ມາຮ່ວມບຸນຄືກັນ ມາເຮັດບຸນຄືກັນເນາະ. ເອົາໄປ ບ່າວໄທ ເກັບບຸນໄປໝົດແລ້ວ ຢູ່ບ້ານ. ເກັບແລ້ວ. ມັນຍັງຢູ່ຢູ່ເວີຍ. ຍັງຢູ່ຢູ່. ອັນນີ້ເດ້ຊັ້ນ ບ່າວທາງໃດເນາະ? ຄຳມ່ວນ ຄຳມ່ວນ. ບ່າວຄຳມ່ວນ. ແມ່ນ. ໂອ້ ມາຈາກຄຳມ່ວນພຸ້ນເນາະ. ແມ່ນ. ອັນນີ້ກໍມາທຳງານຢູ່ໄທຄືກັນເນາະ. ໄທ. ຫຼາຍປີແລ້ວບໍ່ອ້າຍ? 8 ປີແລ້ວ. 8 ປີ ປາດໂທ້ ໂອ້ ສົ່ງເງິນກັບບ້ານໄດ້ຫຼາຍເລີຍເນາະ ປານນີ້ເນາະ. ໄດ້ຫຼາຍແລ້ວ. ນີ້ແຫຼະພີ່ນ້ອງເອີຍ ຊີວິດຊາວລາວເຮົາກະບາງຄັ້ງກະມາຫາເຮັດວຽກເຮັດງານຢູ່ໄທເນາະ ອ້າຍເນາະ. ອັນນີ້ບ່າວຄຳມ່ວນເດ້ນີ້ ຫຼໍ່ເນາະ ບ່າວຄຳມ່ວນນີ້. ໄດ້ເມືອບ້ານບໍ່ອ້າຍ? ເມືອຢູ່ ສົງການເມືອ. ຊ່ວງສົງການເນາະ. ແມ່ນ. ກັບມາຢ້ຽມ ເມືອຢາມບ້ານເຮົາເນາະ. ເມືອຢາມບ້ານເຮົາ. ອັນນີ້ບ່າວວິໄດ້ມີໂອກາດໄດ້ມາສຳພາດເພິ່ນເນາະ ກະມາເຮັດວຽກເຮັດງານຢູ່ໄທຄືກັນນະພີ່ນ້ອງ. ອ່ະ ຈັ່ງໃດກະສົງການພໍ້ກັນເນາະ ອ້າຍເນາະ. ພໍ້ກັນຄືເກົ່າ. ສະບາຍດີ. ຢູ່ບ້ານເຮົາພໍ້ກັນຄືເກົ່າ. ພໍ້ກັນຄືເກົ່າ.